नमामि सकलं सदाम त्वया ततं विश्वं ते सर्वत एव सर्व अनन्तविद्यामितविक्रमस्त्वं सर्वं समाप्नोषि ततो तस्मात् प्रणम्यो ब्रह्मायताय प्रसादयित्वाहं समिद्यम् इत्येव पुत्रस्य सखेव सख्युः प्रियः प्रियाय रसीदेवशोभं नैनं छिन्दन्ति कष्टानि नैनं दहति पावकः न चैनं क्लेदयन्त्यापो न शोषयति मारुतः सद्यहं विनाशशील सहिष्णु नित्य शुद्ध बुद्ध अपापविद्ध आत्मा परमात्मांकर अंश विशेष विराजमान आदित्य भाईंकर भौतिक शरीर माटी मिशिथिले भी तांकर मन तांकर बुद्धि तांकर अहंकार एवं अविनश्वर आत्मा आज 11 दिन ये वायुमंडल घूरी बुलूँ एवं मानव सेवा माधव सेवा यह निश्चित रूपे हम क्या माध्यम हम किंतु ये संसार में जी जन्म हम ताकू जीवा को ये किपर जीव ताहा आगु अभिप्रेत आउ कले ध्रुवं जन्म तस्य च तस्मात् अपरिहार्यर्थे न त्वं महात्मा सूर्य उदय भली आसवे आउ जीवे सेतिकिरे तांकर झलकरे तांकर शुभ्र ज्योत्सनारे समाज उद्बुद्ध हम जुग जुग पे मु 15 अध्याय आवृत्ति करुँच शांत रहे। ओम श्री परमात्मने नमः। अथ श्रीमद्भगवद्गीता 15 अध्याय श्री भगवान वाच ऊर्ध्वमूलं अधः शाखं वशस्थं प्राहुरव्ययम् छन्दापलभ्यते नन्तनुसादीर्न सम्प्रतिष्ठा असत्थमीनं सुविरूढमूलम् असङ्गशस्त्रेण दुरेण चित्वा ततः पदं तत्परिमार्गितव्यं तस्मिन् गतानुवर्तन्ति भूयः तमेव साध्यं पुरुषं प्रपद्ये यतः प्रकृतिः प्रसूता पुराणी। एठी जड़े व्यक्तिर मृत्यु हूँ से साधारण हो पार असाधारण हो पार मृत्यु निश्चिंत भाव में आस किंतु से व्यक्तिर व्यक्तित्वटा कौन थिला जहाँफल कि आज सारा ओडिशार लोक मानक मजबूर करदेला एमती गोटे कार्यक्रम करें तेणु से ही समीक्षा विषय उचित सार जहाँ गीता पाठ मध्यम आपण मानक सब अपलोड करूँ संपूर्ण भाव में आम कही कथार ऐतिह्य कहले अत्युक्त हो नहीं। तेणु आदित्य दास परी जड़े मानव प्रेमी व्यक्तित्व जदि आजिका डेट्रे आम सर्वे करूँ ताहले तांका मानकर संख्या हुएत 5-6% कम हो पाए। से व्यक्तित्व को आम अनुकरण करेंगे। मृत्युर रहस्य अनेक थाईपे से पुलिस तदंत कर मोबाइल विभिन्न इलेक्ट्रोनिक्स मीडिया माध्यम जो किसी प्रचार कर संबंध हठात वियोग ओडावासी निश्चय एक मर्माहत एवं आम किसी समय सहित मिशीलु जी कि स्टेज आंकरिंग करते भाषण उपस्थापन लोक व्यवहार से अतिथि मान से जो चर्चा विचार करते स्पष्ट होता मानविकतार परिचय स्पष्ट होता आ व्यवहार अति उन्नत
ଏଥିରୁ ସ୍ପଷ୍ଟ ହେଉଥିଲା। ଏପରି ଆମେ ମଧ୍ୟ ଶୁଣିଛୁ, ଟିଭି ମୋବାଇଲ ଦେଖୁଛୁ ଯେ ସେ ମଧ୍ୟ ଏକ ବୃଦ୍ଧାଶ୍ରମ କରିଥିଲେ। କିଛି ଲୋକମାନଙ୍କୁ ମାନବପ୍ରେମୀ ଆଦିତ୍ୟ ଚନ୍ଦ୍ର ଏକାଦଶରେ ତାଙ୍କୁ ଅସୁର ଶ୍ରଦ୍ଧାଞ୍ଜଳି ଜ୍ଞାପନ କରିବା ସହିତ ଉପସ୍ଥିତ ସମସ୍ତ ଭାଇମାନଙ୍କୁ ମୁଁ କ୍ରାନ୍ତିକାରୀ ଅଭିନନ୍ଦନ ଜଣାଉଛି। ଯେ ଆଦିତ୍ୟ ଆମର ଜଣେ ବନ୍ଧୁ ଥିଲା। ସେ ଏକାଧାରରେ ଜଣେ ଫିଲ୍ମରେ ଅଭିନୟ କରିପାରେ ଏବଂ କୋରିଓଗ୍ରାଫର ମଧ୍ୟ କରିଛି ଏବଂ ସାମାଜିକ କର୍ମୀ ଏବଂ ବିଭିନ୍ନ ସଂଗଠନକୁ କେମିତି ଚଳାଯାଇପାରିବ ଏବଂ ଗୋଟେ ବୃଦ୍ଧାଶ୍ରମ ତାର ଥିଲା, ଏହିସବୁ କାମରେ ସେ ନିୟୋଜିତ ଥିଲା। କିନ୍ତୁ କ'ଣ ହେଲା ଆମେ ଆଜି ଯାକେ ସ୍ପଷ୍ଟ ହୋଇପାରିଲେନି ଯେ ଆଦିତ୍ୟର ମୃତ୍ୟୁ କେମିତି ହେଲା। କେବଳ ଆଦିତ୍ୟର ନୁହେଁ, ଆମର 2-3 ଜଣ RTI ବନ୍ଧୁଙ୍କୁ ମଧ୍ୟ ହତ୍ୟା କରାଯାଇଛି। ସେ କଥା ମଧ୍ୟ ଆଜି ଯାକେ ସ୍ପଷ୍ଟ ହୋଇପାରୁନି ଯେ କେମିତି ତାଙ୍କୁ ହତ୍ୟା କରାଗଲା। ଦୁଃଖ ଓ ପରିତାପର ବିଷୟ ଯେ ଆଜି ଆମେ ଏଇ ଯେଉଁ ସାମାଜିକ କର୍ମକ୍ଷେତ୍ରରେ କାମ କରୁଛେ ଏବଂ ଲୋକମାନଙ୍କ ପାଇଁ କାମ କରୁଛେ, ଲୋକମାନଙ୍କର ଏବଂ ସମାଜର ଭଲ ପାଇବା ଅଛି, ଆମେ ଏଇ କଥାକୁ ଭାବିକି ଯେଉଁମାନେ କାମ କରୁଛେ, ଆଜି ଆମେ ଦେଖୁଛେ ସେଇ ଲୋକମାନେ ଆଗୁଆ ଆମଠୁ ବିଦାୟ ନେଇ ଯାଉଛନ୍ତି। ସମାଜକୁ ଭଲ ପାଉଥିବା ଲୋକକୁ ଯଦି ଏଇଭଳି ପୁରସ୍କାର ଦିଆଯାଏ, ଲୋକମାନଙ୍କୁ ସେବା କରୁଥିବା ଲୋକକୁ ଯଦି ଏଇଭଳି ପୁରସ୍କାର ଦିଆଯାଏ, ଯଦି ଆମେମାନେ ଭାବୁଛେ ଏକଥା ଘଟୁଛି ଠିକ୍, ତାହେଲେ ମୋର କିଛି କହିବାର ନାହିଁ। କିନ୍ତୁ ଏଇ ଯେଉଁ ସାମାଜିକ କର୍ମୀମାନେ, ଆପଣ ଦେଖୁଥିବେ ଏବେ 3-4 ଦିନ ତଳେ ବର୍ବରା ରାଓ ଘଟଣା ଜାଣିଥିବେ, 70 ବର୍ଷର ବୁଢ଼ାକୁ ମଧ୍ୟ କେନ୍ଦ୍ର ସରକାର ଛାଡ଼ୁନି, ତାକୁ ମଧ୍ୟ ଜେଲରେ ପୁରଉଛି। ଆପଣ ତମାମ ଦେଖିବେ ଯେଉଁମାନେ ଲେଖକ, ଯେଉଁମାନେ ଏ ସମାଜର ସୁଧାରକ, ଆପଣ ଡାଭଲକରକୁ ଦେଖନ୍ତୁ, ଗୋବିନ୍ଦ ପାନସରକୁ ଦେଖନ୍ତୁ, ଆଦିତ୍ୟକୁ ମଧ୍ୟ ଦେଖ, ସମସ୍ତଙ୍କୁ ହତ୍ୟା କରାଯାଇଛି। ଆପଣମାନେ କହିପାରନ୍ତି ଯେ ଆଦିତ୍ୟ ସୁଇସାଇଡ୍ କରିଛି। ସେ କଥାକୁ ଯେଉଁମାନେ ଆମେ ଆଲୋଚନା କରୁଛେ ଯେ ସେ ସୁଇସାଇଡ୍ ପଛର ଆପଣଙ୍କର ପିଙ୍ଗଳ କୋର୍ଟର ଧାରା ଅଛି, ଉସୁକାଉ ଥାଏ, ତା ପାଇଁ ମଧ୍ୟ ଆଇନ ଅଛି ତା ବିରୁଦ୍ଧରେ ଲାଗିବା ପାଇଁ। ଆଉ ଆମମାନଙ୍କର କାମ ହେବା, ଯେଉଁ 2ଟା କାମ ହେବା ଦରକାର। ଆଦିତ୍ୟ ମୃତ୍ୟୁର ରହସ୍ୟ ଖୋଜା ହେଲେ ଏବଂ ତାର ସତ୍ୟାସତ୍ୟ ଅନୁସନ୍ଧାନ କରିକି ବାହାରିଲେ ଆମମାନଙ୍କର ମନ ଏବଂ ଯେଉଁମାନେ ସାମାଜିକ କର୍ମକ୍ଷେତ୍ରରେ ଅଛନ୍ତି ସେମାନଙ୍କୁ ନ୍ୟାୟ ମିଳିବ, ଆମକୁ ମଧ୍ୟ ନ୍ୟାୟ ମିଳିବ ବୋଲି ଆଶା। ଆଉ ଦ୍ୱିତୀୟ କଥା ହେଲା ଭାଇଙ୍କର କେମିତି ମୃତ୍ୟୁର ଖୁଲାସା ହେବ, ଏତିକି ଆମର ଉଦ୍ଦେଶ୍ୟ। ଆମେ ଆଜି ଅନ୍ଧାରରେ ଅଛି, ଆଜି 11 ଦିନ ହେଇଗଲା, କୌଣସି ଦୋଷୀ ଧରା ହେଇନାହାନ୍ତି। ଆଜି ହାତ ଖାଲି, ପୋଲିସର ହାତ ଖାଲି। ଆମେ ଅନୁରୋଧ କରୁଛୁ ସମସ୍ତ ଜନସାଧାରଣଙ୍କୁ ପ୍ରକୃତରେ